མང་ང་ཡོང་ན་དབུགས་ཐུང་ཡོང་ན་བྲང་ང་ཟུར་མོ་དང་ཚད་དྲག་པོ་ཆ་ན་ན་མོ་ནི་ཡ་ཨིན་ཤེས་ཅེས་ཨིན་ནོག། ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་རྫོང་ངི་ཁམས་བདེ་ལས་ཁུངས་གླེ་ཕྱོགས་ནེ་སྤེལ་ཏེ་ཨིན། ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་གུན་དང་མཉམ་པོ་ང་ཚེ་རིང་དབྱངས་ཅན། སྔོན་ལ་གནས་ཚུལ་ཁག་ཆེ་གུན། སྲིད་བློན་ན་རེན་དྲ་མོ་དིས་དེ་རིང་མན་ཀི་བཱད་སྒྲིག་རིམ་བརྒྱུད་དེ་ཁོང་རང་ངི་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅུག་ག་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནིས་བེང་ག་ལུ་རུའི་མ་ཧཱ་བོ་དྷི་སོ་སའི་ཊི་དང་གཞན་གཙོ་གནས་གུན་ནི་གཟིགས་སྐོར་མཛད་དེ་ནོག། རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནིས་ཟོ་ཇི་ལའི་ཉེ་འཁོར་རི་རྒྱ་ལམ་མི་ཀ་ནེ་ཁ་འཐེན་ཅེས་སི་ལས་སིར་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གཟིགས་ས་མཛད། སྲིད་བློན་ན་རེན་དྲ་མོ་དིས་དེ་རིང་སྔ་ཏོག་མན་ཀི་བཱད་སྒྲིག་རིམ་བརྒྱུད་དེ་ཁོང་རང་ངི་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅུག་ག་མཛད་དེ་ནོག། མན་ཀི་བཱད་སྒྲིག་རིམ་མི་ནང་ང་སྲིད་བློན་ནིས་རྒྱ་གར་རི་རྩ་ཁྲིམས་སི་སྐོར་ལ་འཕྲོས་ཐུག་ག་མཛད་དིན་ཞིག། རྒྱ་གར་རི་རྩ་ཁྲིམས་སིས་ཡུལ་ལི་མི་མང་གུན་ལ་མི་ཚེ་ལམ་སྟོན་མཛད་དིན་ཡོད་ཁན་གུན་ནི་སྐོར་ལ་ཤད་ད་མཛད། हमारे संविधान को लागू हुए 75 वर्ष होने जा रहे हैं। हम सभी के लिए बहुत गौरव की बात है। हमारे संविधान निर्माताओं ने हमें जो संविधान सौंपा है, वो समय की हर कसौटी पर खरा उतरा है। संविधान हमारे लिए गाइडिंग लाइट है, हमारा मार्गदर्शक है। ये भारत का संविधान ही है, जिसकी वजह से मैं आज यहां हूं, आपसे बात कर पा रहा हूं। इस साल 26 नवंबर को संविधान दिवस से एक साल तक चलने वाली कई एक्टिविटीज शुरू हुई हैं। देश के नागरिकों को संविधान की विरासत से जोड़ने के लिए constitution75.com नाम से एक खास वेबसाइट भी बनाई गई है। इसमें आप संविधान की प्रस्तावना पढ़कर अपना वीडियो अपलोड कर सकते हैं। མན་ཀི་བཱད་སྒྲིག་རིམ་མི་ནང་ང་སྲིད་བློན་ནིས་རྒྱ་གར་རི་ནང་ང་མ་ལེ་རི་ཡ་དང་ཀེན་སར་ཙོགས་སི་འཇིགས་པ་ཅན་ནི་ནད་གུན་ནི་སྨན་དཔྱད་མཛད་ཅེས་སི་ནང་ང་འགྱུར་བ་བཟང་པོ་སླེབས་ཨིན་ཡོད་ཁན་གུན་ནི་སྐོར་ལའང་ཤད་ད་མཛད། बड़ी उपलब्धियां आज विश्व का ध्यान आकर्षित कर रही हैं। इन्हें सुनकर आपको भी गर्व महसूस होगा। ये दोनों सफलताएं स्वास्थ्य के क्षेत्र में मिली हैं। पहली उपलब्धि मिली है मलेरिया से लड़ाई में। मलेरिया की बीमारी 4000 वर्षों से मानवता के लिए एक बड़ी चुनौती रही है। आजादी के समय भी यह हमारी सबसे बड़ी स्वास्थ्य चुनौतियों में से एक थी। 1 महीने से लेकर 5 साल तक के बच्चों की जान लेने वाली सभी संक्रामक बीमारियों में मलेरिया का तीसरा स्थान है। आज मैं संतोष से कह सकता हूं कि देशवासियों ने मिलकर इस चुनौती का दृढ़ता से मुकाबला किया है। विश्व स्वास्थ्य संगठन, WHO की रिपोर्ट कहती है, भारत में 2015 से 2023 के बीच मलेरिया के मामलों और इससे होने वाली मौतों में 80 प्रतिशत की कमी आई है। ཨིན་ན་ཏུས་ལ་སྲིད་བློན་ནིས་རྒྱ་གར་རི་ནང་ང་གོ་མ་ཞིག་རང་ World Audio Visual Entertainment Summit ཚོགས་ཤེས་ཨིན་ཁན་གུན་ནི་སྐོར་ལའང་ཤད་ད་མཛད། Visual entertainment summit यानी वेव समिट का आयोजन होने वाला है। आप सभी ने दावोस के बारे में सुना होगा, जहां दुनिया के अर्थ जगत के महारथी जुटते हैं। उसी तरह वेव समिट में दुनिया भर के मीडिया और एंटरटेनमेंट इंडस्ट्री के दिग्गज, क्रिएटिव वर्ल्ड के लोग भारत आएंगे। यह समिट भारत को global content creation का हब बनाने की दिशा में एक महत्वपूर्ण कदम है। मुझे यह बताते हुए गर्व हो रहा है, इस समिट की तैयारी में हमारे देश के यंग क्रिएटर्स भी पूरे जोश से जुड़ रहे हैं। जब हम 5 trillion dollar economy की ओर बढ़ रहे हैं, तब हमारी क्रिएटर इकोनॉमी एक नई एनर्जी ला रही है। मैं भारत की पूरी एंटरटेनमेंट और क्रिएटिव इंडस्ट्री से आग्रह करूंगा, चाहे आप यंग क्रिएटर हो या एस्टैब्लिश्ड आर्टिस्ट, ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནིས་བེང་ག་ལུ་རུའི་མ་ཧཱ་བོ་དྷི་སོ་སའི་ཊི་གཙོ་གནས་སི་གཟིགས་སྐོར་མཛད་དེ་ནོག། འི་དུས་སི་སྡེ་དཔོན་ནིས་སངས་རྒྱས་ཤཱཀྱ་ཐུབ་པ་སོ་མ་བཞེངས་གྲུབ་མཛད་དེ་ཡོད་མཁན་ནི་བཞུགས་ཁྲི་འགོ་འཛུགས་རྟེན་འབྲེལ་དང་སངས་རྒྱས་སི་རིང་བསྲེལ་རིན་པོ་ཆེ་མི་མང་ཀུན་ནི་མཇལ་ཁའི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནིས་མ་ཧཱ་བོ་དྷི་སོ་སའི་ཊི་ཀེ་ལེན་ཌར་ཡང་ན་ལོ་ཐོ་ཞིག་གང་སྤེལ་ལ་མཛད་དེ་ནོག། འི་དུས་སྡེ་དཔོན་བཀྲ་ཤིས་རྒྱལ་མཚན་ནིས་བེང་ག་ལུ་རུའི་ནང་ང་སློབ་སྦྱོང་ཅོ་ཨིན་ཡོད་མཁན་སློབ་ཕྲུག་ཚོགས་པའི་འཐུས་མི་ཀུན་དང་མཉམ་པོ་ཞལ་འཕྲད་མཛད་དེ་ནོག། ཡང་རང་སྐྱོང་ཚོགས་པའི་ཕྱོགས་ནས་རོགས་ཙམ་ཐུབ་མཛད་ཅེས་སི་བློ་སྐྱེལ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནི་དབུ་བཞུགས་སི་ནང་ང་དཔོན་པོ་ཆེན་མོ་གུན་ནི་ལྡན་ནི་ཚོགས་པ་ཞིག་ཚོགས་ཏེ་ཀར་གིལ་རྫོང་དང་ཟོ་ཇི་ལའི་ཉེ་འཁོར་རི་རྒྱ་ལམ་གུན་ནི་ཀ་ཁ་འཐེན་ཅེས་སི་ལས་སེར་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་སྐོར་གཡེང་ལས་ཁག་གི་འཛིན་སྐྱོང་བཀའ་ཅོ་མོ་ཧམ་མད་ཕི་རོዝ། རྫོང་དཔོན་ཤྲི་ཀཱནྟ་བཱ་ལ་སཱཧིབ་སུ་ཟེ་དང་མུ་ནི་སི་པལ་ཀ་མི་ཊི་དཔོན་པོ་ཨ་རིফ་ཨིག་བཱལ་ལོན་ཐེས་ཏེ་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཐུགས་ས་མཛད་དེ་ནོག། འི་དུས་སྡེ་དཔོན་ནིས་བོར་ཌར་རོཌ་ཨོ་ག་ནའི་ཟེ་ཤན་ནི་ཕྱོགས་ནས་རྒྱ་ལམ་གུན་ནི་ཀ་ནས་ཁ་འཐེན་ཅེས་སི་ལས་སེར་གུན་ངལ་ཆད་མེད་པ་ཉིན་མཚན་གཅིག་ཅོས་ཏེ་ཧྲོལ་ལིན་ཡོད་མཁན་བོ་སྟོད་ད་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནིས་ NHIDCL ལི་ཇེ་ནེ་རལ་མེ་ནེ་ཇར་དང་ BRO འི་དཔོན་པོ་གུན་ལ་འཇིགས་པ་ཅན་རྒྱ་ལམ་གུན་ནི་ཀ་ས་བཏབ་ཅེས་སི་གྲ་སྒྲིག་ཡིད་ཚིམས་པོ་བོར་ཅེས་དང་ལས་བྱེད་པ་གུན་ནི་ཕིའ་བདེ་སྤྱོད་དེ་གྲ་སྒྲིག་མཛད་ཅེས་ལ་ DPR མཛད་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ཀར་གིལ་ལི་རྫོང་དཔོན་དང་ཟངས་དཀར་སབ་ཌི་བི་ཞན་ནི་ཁག་ཁུར་པ་ SDM ལས་ཁུངས་སོ་སོའི་དཔོན་པོ་གུན་དང་མཉམ་པོ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ཟངས་དཀར་ཡུལ་ལྗོངས་སི་མི་མང་ཀུན་ལ་ལོ་སར་རི་དགའ་སྟོན་ནི་རིང་ལ་དགོས་རིགས་ཁག་ཅན་ནི་ཞབས་ཏོག་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། འི་དུས་ R&B PMGSY དང་མེ་ཀ་ནི་ཀལ་ལས་ཁུངས་སི་ཁག་ཁུར་པ་དཔོན་པོ་གུན་ནི་ཀར་གིལ་དང་ཟངས་དཀར་རི་བར་རི་རྒྱ་ལམ་གུན་ནི་ཀ་ནས་ཁ་འཐེན་ཅེས་སི་ལས་སེར་ཧྲོལ་ལིན་ཡོད་མཁན་གུན་ནི་སྐོར་ལ་ SDM ཨ་ཤད་ད་མཛད་དེ་ནོག། ཨིན་ན་དུས་ལ་ཁག་ཁུར་པ་ SDM ཨིས་ལོ་སར་རི་དགའ་སྟོན་གུན་ནི་རིང་ལ་མི་མང་ཀུན་ལ་གློག་འོད་འཐུང་ཆུ་དང་གཞན་དགོས་འདོད་མེད་གྲ་སྒྲིག་གུན་ཡིད་ཚིམས་པོ་མཛད་ཅེས་ལ་འབྲེལ་ཡོད་ལས་ཁུངས་སི་དཔོན་པོ་གུན་ལ་བཀའ་སྤེལ་ལ་མཛད་དེ་ནོག། སྟིང་ནས་ཁག་ཁུར་པ་ SDM ཨིས་ཡུལ་ལི་ལྡན་ནི་གཞུང་ལམ་ཆེན་མོའི་ཀ་ནས་ཁ་འཐེན་ཅེས་སི་ལས་སེར་གུན་ནི་གཟིགས་རྟོག་མཛད་དེ་ནོག། ཡང་རང་དུམ་ནས་པ་དུམ་ཚུགས་པའི་རྒྱ་ལམ་གུན་ནི་ཀ་ནས་ཁ་འཐེན་ཚར་ཏེ་ཨིན་མཁན་ནི་སྐོར་ལ་ཤད་ད་མཛད། དེ་ཡང་ནུག་པེ་ཀེཇ་ 7 ན་པེ་ཀེཇ་ 8 ཐེ་ཀེ་དར་རུན་ཟངས་དཀར་སབ་ཌི་བི་ཞན་ནི་ཨན་ཌར་ཡོང་མད། ཁོའི་ལམ་རྒྱ་ལམ་པོ་མ་ན་རྡེ་མོ་བ་སེ་ཕྱག་སེ་འདུག། རྒྱ་ལམ་པོ་ང་དག་སན་རང་དུམ་པ་དུམ་མི་ཀ་ན་རང་དུམ་ཚུགས་པ་དག་སན་ང་ལྟ་སེ་ཡོང་སིན། ལི་ཧ་ཟ་ཨ་སྐེ་ན་ཕལ་ལ་པ་དུམ་ན་རང་དུམ་ཚུགས་པ་ག་ཌི་འགྲུལ་པ་ཅང་མུཤ་ཀི་ལ་ཅི་མི་འདུག། རོཌ་པོ་འདི་ཙོགས་ལ་བིལ་ཀུལ་སཱབ་འདུག། དེ་རིང་ལ་དྭགས་སི་ལོ་སར་རི་དགུ་རྩི་ཡ་མཛད་དེན་ཅིག་བཏང་ཡིན་ནོག། དེ་རིང་ངི་ཞག་ག་ལ་དྭགས་སི་ཡུལ་ཁག་སོ་སོའི་ནང་ང་རང་རང་ངི་ཡུལ་ལི་སྲོལ་ནང་བཞིན་ལོ་སར་རི་རྟགས་རྟེན་འབྲེལ་གུན་མཛད་དེན་ཅིག་བཏང་ཡིན་ནོག། ལོ་སར་རི་དགུའི་ཞག་ག་ནང་ཚང་སི་ནང་མི་ཚང་མ་ཞལ་འཛོམས་སྐྱོད་དེ་དགུ་ཐུག་སྐོལ་ཅེས། ཡུལ་ཁག་སུ་རིག་གི་ནང་ང་དགུའི་གཏོར་མ་འཕང་ཅེས། དགུ་ལ་སྤོ་ཅེས་དང་བ་ག་དམ་གདན་ཞུ་ཅེས་ཐེས་ཏེ་རྟགས་རྟེན་འབྲེལ་སྣ་ཚོགས་ཤིག་མཛད་སྲོལ་ཡོད་དེ་ནོག། སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་ངག་དབང་བྱམས་པ་བསྟན་འཛིན་མཆོག་གིས་སྲིད་བློན་ན་རེན་དྲ་མོ་དིའི་མཚན་ནི་ཀ་ཕྱག་བྲིས་ཤིག་ཕུལ་ལ་མཛད་དེ་གཞུང་ངི་ཕྱོགས་ནས་བྷོ་ཊི་སྐད་ཡིག་པོ་གཞུང་འབྲེལ་ལི་སྐད་མཛད་ཅེས་སི་ཁྱབ་བསྒྲགས་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཨིན་ན་དུས་ལ་སྐྱབས་རྗེ་རིན་པོ་ཆེ་མཆོག་གིས་བྷོ་ཊི་སྐད་ཡིག་པོ་གཞུང་འབྲེལ་ལི་སྐད་མཛད་ཅེས་ནི་ལ་དྭགས་སི་ཤེས་རིག་ལུགས་སྲོལ་དང་ངོ་རྟགས་ཕྱུག་པོ་གུན་སྲུང་སྐྱོབ་མཛད་ཅེས་དང་མཉམ་པོ་མཉམ་པོ་ཡུལ་ལྗོངས་སི་ནང་ང་ཚེ་བིད་དི་ལས་སྣེ་སྐབས་མང་ང་བིང་ཅེས་དང་སྤྱིར་བཏང་རྒྱུ་ནོར་དཔལ་འབྱོར་ལ་ཡར་རྒྱས་ཆ་ཅེས་སི་རེ་སྨོན་བཟང་པོ་མངོན་ཆུག་ག་མཛད་དེ་ནོག། ནེ་པཱལ་ལི་འབྲུག་ཨ་མི་ཏཱ་བྷ་དགོན་པའི་ནང་ང་མདང་ནེ་ཕར་ལ་ཨ་ནུལ་འབྲུག་པ་ཀའུན་སིལ་ཐེངས་ 10 པ་ཚོགས་སེ་ནེ་ནོག། དཔལ་འབྲུག་པའི་ལོ་འཁོར་ཚོགས་ཆེན་ནི་ཞག་གཉིས་པའི་ཞག་ག་དེ་རིང་སྔ་ཐོག་རི་བོ་བསང་མཆོད་དང་རྗེ་མཁན་པོ་རིན་པོ་ཆེའི་སྐུ་ཚབ་མཁན་ཆེན་བསྟན་འཛིན་ནེ་སྟོན་པ་བཞིའི་སྐོར་ལ་གསུང་ཆོས་དང་ཡང་དེའི་སྟིང་ནེ་སློབ་དཔོན་བསྟན་འཛིན་ནེ་ཕྱོགས་སྒྲིག་མཛད་དེ་ཡོད་མཁན་ནི་དེབ་བི་གདམ་ཀ་གྲོལ་ལ་མཛད་དེ་ནོག། གླེ་ནང་ང་འགྲུལ་ལིན་ཡོད་མཁན་CEC་ཨའིས་ཧོ་ཀི་ཅེམ་པིན་ཤིབ་བི་དེ་རིང་ཞག་གཉིས་པའི་ཞག་ག་བུ་ཚ་གུན་ནི་འགྲན་བསྡུར་དང་པོ་ཨར་མི་དང་ཡ་གམ་ཊིམ་གཉིས་ཀོའི་བར་ལ་རྩེས་ཏེ་ཨར་མི་ཊིམ་མིས་གོལ་21བཏང་སྟེ་རྒྱལ་ཁ་ལེན་ཏེ་ནོག། འགྲན་བསྡུར་གཉིས་པའི་ནང་ང་DHC ཊིམ་མིས་ཡག་ཀན་ཇི་ཊིམ་མ་གོལ་1གི་ལན་ལ་གོལ་16བཏང་སྟེ་རྒྱལ་ཁ་ལེན་ཏེ་ནོག། ཡང་བུ་མོ་གུན་ནི་ཁག་གི་ནང་ང་སིག་མོལ་ཊིམ་དང་ཡ་གམ་ཊིམ་གཉིས་ཀོའི་བར་ལ་འགྲན་བསྡུར་རྩེས་ཏེ་སིག་མོལ་ཊིམ་མིས་གོལ་4བཏང་སྟེ་རྒྱལ་ཁ་ལེན་ཏེ་ནོག། ལྷོ་ཕྱོགས་ཀོ་རི་ཡའི་ནང་ང་གནམ་གྲུ་ཞིག་ག་རྐྱེན་ངན་འབྱུང་ཅེས་པའི་བཞག་སྟེ་བེས་པ་177གྲོངས་མཁན་ནི་གནས་ཚུལ་ཨིན་ནོག། སྔ་ཞའི་འཐུས་མིའི་གནས་ཚུལ་བཏང་མཁན་ནང་བཞིན་གནམ་གྲུའི་ལས་བྱེད་པ་དྲུག་གི་ནང་ནེ་ལས་བྱེད་པ་གཉིས་སོན་ཏེ་ཕིང་ཉན་ཏེ་ནོག། འི་གནམ་གྲུའི་ནང་ང་བེས་པ་181སྐྱོན་ཏེ་བེང་ཀོག་ནེ་མུའན་ཕྱོགས་ལ་ཆ་དུས་གནམ་གྲུ་ཐང་ངི་ཀ་བབ་དུས་རྐྱེན་ངན་བྱུང་སྟེ་ཨིན་ནོག། ཡང་གྲོངས་མཁན་གུན་ནི་གྲངས་ཀ་ད་རུང་རྒྱས་སྲིད་ཅེས་ཨིན་ཞུ་དུག། Almost less than 48 hours getting into New Year. So this comes as a dampener. There are two other big aircraft crashes that South Korea has seen, one that lost 68 passengers and the other that lost 129 passengers. But this number and the way it's happened clearly has, you know, upset that low-cost airline business in South Korea. South Korean low-cost airlines are pretty dependent and are considered pretty safe. This particular airline started in 2005 and, you know, getting its first big tragedy, you know, almost 18 years of being in the business, but clearly has upset the apple cart. But, you know, huge loss to life, especially as, you know, people were gearing to celebrate New Year in South. ཨ་མེ་རི་ཀའི་ནང་ང་སྲིད་འཛིན་སོ་མ་བདམས་ཏེ་ཡོད་མཁན་ཌོ་ནལ་ཊྲམ་མིས་ H-1B བི་ཟ་སྒྲིག་རིམ་མི་ཕྱོགས་སྐྱོར་མཛད་དེ་ནོག། འི་བི་ཟ་བརྒྱུད་དེ་ཨ་མེ་རི་ཀའི་ནང་ང་ཕི་ལོག་གི་ཡུལ་གུན་ནེ་ལས་བྱེད་པ་མང་ང་ཚང་མ་སྐྱོད་ཉན་ཅེས་ཨིན་ཞུ་དུག། གླེ་དང་ཉེ་འཁོར་རི་ཡུལ་ཁག་གུན་ནི་ནང་ང་དག་ས་གནམ་ཐངས་ཏེ་ཡོད་དེ་ནོག། ལ་དྭགས་གཞུང་མངའ་སྡེ་གནམ་ལྷའི་ལས་ཁུངས་སི་བཤད་མཁན་ནང་བཞིན་ཐོ་རེས་དང་ནངས་ལ་ལ་དྭགས་སི་ཡུལ་ཁག་མང་ཆེ་བའི་ནང་ང་གནམ་ཐངས་ཏེ་ལུས་ཤེས་སི་ཚོད་ཨིན་ནོག། དྲས་སི་ནང་ང་མདང་ཚང་མའི་སང་གྲང་མང་ཤོས་པོ་ཌིག་རི་སེལ་ཤི་ཡས་མའི་ནས་20དང་ཆུ་ཟུར་7ལུས་ཏེ་ཨིན་ནོག། ཏེ་ན་ཙོགས་ལ་གླེ་ནང་ང་བུད་ཁན་ནི་ཆུ་ཚོད་24འི་ནང་ལོགས་ཀ་དྲོད་ཉུང་ཤོས་པོ་ཌིག་རི་སེལ་ཤི་ཡས་མའི་ནས་11དང་ཆུ་ཟུར་6། ཡང་ཀར་གིལ་ལི་ནང་ང་དྲོད་ཉུང་ཤོས་པོ་ཌིག་རི་སེལ་ཤི་ཡས་མའི་ནས་10དང་ཆུ་ཟུར་2ལུས་ཏེ་ནོག། ལྷན་རྒྱས་ཨིན་ན་དང་ཉམ་པོ་དེ་རིང་ན་སུལ་ཐོན། ང་དགོངས་པ་སལ་ལ་ཛད། ཇུ་ལེ།